መዲነት ናቅፋ ሐቴ ምነ ዔማት ንዳል ገቢል ኤረትርያ ተ። ምን መደት ሕርየት አስክ ዮም ለትፈናተ ከደማት እጅትማዕየት እግል ልትወጀድ እግላ እበ ገብእ ለሀለ መጅሁድ፣ ሕኩመት ኤረትርያ ምስለ ትተለየ እስትራትጅየት ከደማት እጅትማዕየት ምደት እት ረዪም ብሩር እብ አውለውየት ከድም እግለ ህሌት። ኣብዚ ንኡስ ዞባ ናቕፋ 60,000 ድኸውን ህዝቢ እዩ ዘለዎ። ኣብዚ 60,000 ድኸውን ህዝቢ፣ ኣብዚ 60,156 ህዝቢ ኣለዎ። ኣብዚ 60,156 ህዝቢ ኸኣ ሓንቲ ሆስፒታል፣ ሰለስተ መደበራት ጥዕና ይርከብኦ ማለት እዩ። እዘን ትካላት ጥዕና እዚአን፣ እዚ ሆስፒታል ን27 ህዝቢ የገልግል፣ ንሓሙሽተ ምምሕዳር ከባቢ ኣብዚ ከባቢ ዘለዋ ማለት እዩ። እተን መደበራት ጥዕና ኸኣ ኣብ ባቕላን እንድላልን ኣግራዕን ዘለዋ ኸኣ ነቲ ዝተረፈ ህዝቢ የገልግልኦ ማለት እዩ። ስለዚ እቲ ሄልዝ ፖስት እውን ኣሎ፣ ነቑጣ ጥዕና ንብሎ ንሕና። እዚ ነቑጣ ጥዕና እውን ነቲ ህዝቢ መስተሮ ትረኽበሉ። ምኽንያቱ እቲ ፖሊሲ ናይ ሚኒስትሪ ጥዕና ሓደ ተገልጋላይ 10 ኪሎ ሜተር ከይዱ ክረክብ ኣለዎ እዩ ዝብል። እም ዔማት ወዔጻት ዎሮ ምጅተማዕ ተ። ዓፍየተ ህዬ ሰልፋይ መጣልብ ገባይል ቱ። ምን ሐለስ እለ ዓፍየት እም ወጅነ እግል ትትዐቀብ፣ እም እምበል ለገአ ልግበእ መጻግም ጅናሀ እግል ትውለድ ወእግል ትትፈረጅ ለወልደቱ ውላዳ ዑፉይ እግል ልግበእ ልትከደም እግላ ለሀላ እስትራትጅየት ተ። እቲ ሚኒስትሪ ጥዕና ብዘውፅኦ ፖሊሲ መሰረት፣ ነቑጣ ጥዕና ኣብ ሓሙሽተ ቦታታት ኣለዋና። እተን ካብ 10 ኪሎ ሜትር ንላዕሊ ዘለዋ ማለት። ስለዚ እተን ካብ 10 ኪሎ ሜትር ንላዕሊ ዘለዋ ነቑጣ ጥዕናታት ስለ ዘለወን፣ እተን ነቑጣ ጥዕናታት ከኣ ኣገልግሎት ይህባ፣ ልክዕ ከምቲ ናይተን መደበራት ጥዕና ማለት እዩ። ናቅፋ ምን መዲነት ባጼዕ ስያብ 200 ኪሎ ሜትር፣ ምን ከረን ህዬ ስያብ 130 ኪሎ ሜትር ሰበት ረይም፣ ዐምሳት ዲብ ወክድ ወሊዳ ወትኩል እግል መንገፎ እትሊ ልትበህል ለሀላ ሕክምና እግል ልብጻሕ እብ ያላ ያ ለጢፍ ፍንጌ ኮፎ ፈረጃ ባጽሕ ሀላ። ሊባጽሕ ህዬ እት ገበይ መይት። እቲ ዝበለጸ ኣብዚ ንሕና እቲ ንጥቀመሉ ቀንዲ እንታይ እዩ? ካብ ሓሚምካ ሕክምና ተኸላኺልካ ጥዕና እዩ። ምኽንያቱ ኣብ ዝኾነ ዝግበር ኣብ ምክልኻል ዘድሃበ ኣስተምህሮ ይወሃብ። ኣብ ኩሉ እቲ ናህና ዘለዋ ትካላት ጥዕና ማለት እዩ። እንደገና ኸኣ እቲ ህዝቢ እውን ማለት ብተደጋጋሚ ኣስተምህሮ ብዛዕባ ጥዕናዊ ጎስጓስ ስለ ንህቦም ብዙሕ ዓበይቲ ወይ ከዓ ኣሸገርቲ ዝበሃሉ ሕማማት ኣብዚ ብዙሕ ኣይረኣዩን እዮም ማለት እዩ። ሕኩመት ኤረትርያ ወውዛረት ዓፍየት እብ ፍንቱይ እሊ ዲብ ወግም እንዴ አቴቱ፣ ምን ምዕል ዲብ ምዕል ጅህዳ ዲብ ዐቦት መራክዝ ዓፍየት፣ ንቃጥ ዓፍየት ወእብ ዐቢሁ ህዬ ዲብ መቅደረት አዳም እብ ለትወቀለት ከድም እግሉ ለህሌት ወራት ቱ። ኣብዚ ንኡስ ዞባ 11 ምምሕዳር ከባቢ እየን ዘለዋና። ካብዘን 11 ምምሕዳር ከባቢ፣ እተን ሰለስተ ምምሕዳር ከባቢ መደበር ጥዕና ኣለወን። እተን ክልተ ምምሕዳር ከባቢ ኣብዚ ውሽጢ ናቕፋ ዘለዋ ኸኣ ሆስፒታል ኣሎ ኣብዚ ብዓቢኡ። እተን ዝተረፋ ኸኣ በጀካ ኣብ ኣግራዕ ታሕት፣ ኣግራዕ ለዓል፣ በጀካ ኣብ ኣግራዕ ለዓል ኣብ ኩሉ ነቑጣ ጥዕና ኣለና ማለት እዩ። ሕጂ እቲ ነቑጣ ጥዕና ምስቲ ተጠቃምነት ናይ ህዝቢ እውን በዓል ሞያ ጥዕና ዝመደብናሉ ነቑጣ ጥዕና ኣሎ። ስለምንታይ? ኣብ ማሬትን ኣብ ላባን እቲ ኣገልግሎት ሰፊሕ ስለ ዝኾነ፣ ብዝሒ ህዝቢ ስለ ዘለወን እውን ልዕሊ 5 6,000 ህዝቢ ስለ ዘለወን፣ ሰብ ሞያ ጥዕና ዝመደብናሎም ኣሎ፣ በጀካ እቶም ኣጋር ሓካይም ማለት እዩ። ነቲ ስራሕ ዝያዳ ኣገልግሎት ንክረኽቡልና ዝገበርናዮ ማለት እዩ። እብ እብሊ፣ ማለ ሐቴ ደረጀት ክሊኒክ ለኢትበጽሕ መርከዝ ዓፍየት ሌጠ ለዐለ እግላ ምዴርየት ናቅፋ፣ ዮም ሐቴ ሆስፒታል ወሰለስ መራክዝ ዓፍየት ዲብ ኩለ ምዴርየት እንዴ ትመደዳ፣ እግል ሸዐብ ምን አፍያቱ እንዴ ኢረይም ክድመት ረክብ ሀላ። እዚአን እንታይ እዩ፣ እቲ ስራሓት ናተን፣ እተን ናይ መደበራት ጥዕና እንድሕር ተኸድና፣ ኩሉ እዩ ዘሎ። በጀካ ሕሙም ምድቃስ፣ ኣብ ሕሙማት ተመላሊሶም ይሕከሙ፣ ነብሰ ጾራት መርመራ ይገብራ፣ ናይ HIV መርመራ ይገብሩ፣ ናይ TB መርመራ ይገብሩ። እባ ናይ TB ዓኽታ ይሰዱ፣ ንዝሓመሙ ዓኽታ ናባና ሰዲዶም ኣብዚ መርመራ ከም ዝግበር ይገብሩ። ናይ ዓሶ ኣከባብያዊ ጽሬት፣ ዓሶ ንኽህሉ ኣከባብያዊ ጽሬት የካይዱ። መርመራ ናይ ዓሶ እውን ኣሎ፣ እቲ መደበራት ጥዕና፣ ኣብቲ ነቑጣ ጥዕና እውን ኣሎ መርመራ ናይ ዓሶ ማለት እዩ። ስለዚ እቲ ቀንዲ ስርሖም ህዝቢ ተመላሊሱ ተሓኪሙ ንክኸይድ እዩ። ክታበት እውን ኣሎ ናይ ህጻናት። ኣብተን መደበራት ጥዕና ክታበት ይካየድ። እንደገና ኸኣ እቲ ናይ ክታበት ሸፈነና ንምዕባይ እውን ኣብ ወርሒ ሓንሳብ እንዳወጸና ኣብቲ መዝሓሊ ዘይንረኽበሉ ነቑጣ ጥዕና ብምኻድ ኣብ ርሑቕ ከባቢታት እውን ከባቢ ናይ 4-5 ሰዓት ብእግርና ብምኻድ ክታበት ንህብ ኢና ንህዝቢ ማለት እዩ። ስለዚ እተን መደበራት ጥዕና ኣብዚ ከባቢና ዘለዋ ብምልአን ነዚ ዓይነት ንጥፈታት የካይዳ ማለት እዩ። ማለ እብ ያለ ያ ለጢፍ ዲብ አብያተን ልትፈረጀ መማይታት ቴለለን ድሉይ ለይዐለ እማት፣ ዮም ምን ሕነት አስክ ልትፈረጀ እብ ትሉሉይ ዕያደት ዲብ ገይሰ፣ እብ መራዕየት ሐኪም ኖሰን ወጅናሀን እብ ሰላም ወልዳሁ ህለያ። ለሌጠ እንዴ ኢገብእ፣ አግሩዝ ክምሰል ትወለደው ለለአትሐዜ ፍድኢት ሰበት ረክቦ፣ ገሮቦም ለለአነቅስ ቄትላይ ሕማም ምኑ ናክፋም ህለው። ማለ ላመ ቴለል ዓፍየቱ እግል ልድሌ ለለሐዜ ነፈር ደም እንዴ ትነስአ ምኑ፣ አስክ ባጼዕ ከረን ወአስመረ እንዴ ትለአካ፣ በዐል በክት ምን ገብእ ፍገሪቱ ሐቆ ሳምን ወ10 ምዕል ረክብ ዐለ። ምናተ ዮም ዲብ ሀኒነቲት ምን ባካት ዕያደት እንዴ ኢረይም ቴለል ዓፍየቱ እግል ልድሌ ቃድር ሀላ። እሌ ፈድል እሊ ለኢልትወጸዕ ዔማት ወዔጻት ንዳል ለዐላ ገቢል ቱ። ኣብዚ ሆስፒታል ንባዕሉ ብዙሕ ዓይነት ንጥፈታት እዩ ዘሎ። ካብ ተመላሊሶም ዝሕከሙ፣ ደቂሶም ዝሕከሙ ኣለዉ። ናይ ሕርሲ ክፍሊ ኣለና፣ ናይ ቅድሚ ሕርሲ መመርመሪ ኣለና፣ ላቦራቶሪያዊ ዝኸውን መመርመሪ እውን ኣለና። ክፍሊ ክታበት፣ ናይ ክታበት ኣለና፣ ፋርማሲ መድሃኒት ዝዕደለሉ ኣለና። መጸበዪ ሓራሳት እውን ኣለና። ኣብዝን ኣብቲ መደበራት ጥዕናን ማለት እዩ ኩሉ። ምክንያቱ እተን ርሓቂ ዘለወን 10 ኪሎ ሜትር ድን 26 ኪሎ ሜትር ንኣብነት በያን ኣብዚ ምሳና እየን ዝቕመጣ። ክልተ ሰሙን ምስ ተረፈን፣ ክልተ ሰሙን ዝኣክል ኣልያ ንገብረለን። ኣብዚ ሓሪሰን ከኣ ብሰላም ንገዝአን ነብሰንን ደቀ ውላደንን ንመልሰን ማለት እዩ። እትሊ ድዋራት እሊ ለነብር ገቢል መንበረ ስብክ ወስግም እተ ሰበት ነብር፣ እበ እግል ልልዔ ወልዕደ ለቀድር ሕማማት እግል ኢልትደማዕ ለዲብለ ባካት ሀለው ሰብ መቅደረት ዓፍየት ናይ ዶሉ ወሳብት ንቃጥ ዓፍየት ዲብ ወዱ ወምስለ ሰብክ ወሳግም ዲብ ሒን ሒን ዲብ ገይሶ፣ ዮም ፈህም ሸዐብ ዲብ ሕማም ወመንፈዐት ዕያደት ዲብ ለዐቤ ወዲብ ዘይድ መጽእ ህለ። ሕጂ ኣብዚ እቲ ዝዓበየ ብልጫ ኣብዚ ሆስፒታል ሕጂ ንሕና ንሪኦ ዘለና እቲ ዕብየት ዝመጽእ ዘሎ ሓደ እቲ ክፍሊ መጥባሕቲ ናይ ኣዴታት ብምህላዉ ማለት እዩ። ምኽንያቱ ዘይተደለየ ሃልኪን ወጻኢን እዩ ነይሩ ቅድሚ ሕጂ። ኣብ ግዜ ክራማት እውን እቲ መንገዲ ስለ ዝባላሾ ክሳብ ኣብ መንገዲ ዝሞታና ኣዴታት ነይረን እየን። ሕጂ እሱ ብምህላው ግን እቲ ሃልኪ ሓደ ጎዲሉና። ኣብዚ ንኡስ ዞባ ግን እቲ ዝዓበየ ሕማማት ዝረአ ነበረ፣ እቲ ቀንዲ ኣሸጋሪ ዝነበረ እዚ ሕማም ናይ ዓይኒ እዩ። እወ፣ ጉልመት ዝበሃል ወይ ከዓ ትራኮማ ዝበሃል። እዚ ሕማም እዚ ኣብ 2012ን 13ን ብዝተገብረ ወፈራ ናይ ንህዝቢ ዘወከለ መድሃኒትን ምፍዋስን መርመራታትን ብዝተገብረ ውጽኢቱ ሕጂ ዳርጋ ናብ ዜሮ ካብ ሕማም ኩልመት ወይ ከዓ ትራኮማ ኣብ ዝብል ደረጃ በጺሕና ኣለና። ምኽንያቱ ኣብዚ ቀረባ እዋኑ እቲ መጽናዕቲ ተዋሂብና ነይሩ። ዳግማይ ኢምፓክት ኣሰስመንት ዝበሃል ገይሮም ነይሮም፣ ዜሮ እዩ ዘሎ ማለት እዩ። ብዕድ በዲር ዲብ መዲነት ናቅፋ ምን ገብእ ወዲብለ ድዋር እግል ልትረከብ ስዱድ ለዐለ ጋር ለትፈናተ ጅንስ መርመራታት ቱ። መርመራታት እንደ ወደው ምን ዳይም ወቀየት ለይ ሕማም እግል ልንገፎ፣ ቴለል ዓፍየቶም እግል ልድለው እስብዳልየት ናቅፋ ለለአትሐዜ አላት እንደ ዳለ እግላን ለለአተግንዕ ክድመት እግል ለሀብ ቃድር ሀላን። ቀንዲ ኣሸጋሪ ኣብ ዝረአ ሕማም፣ ሕማም ቲቢ እዩ። ምኽንያቱ ምስ መነባብሮ ናይቶም ህዝቢ ዝካየድ፣ ምስቲ ሰበኽ ሰጋማዊ ዝኾነ፣ ምስቲ ናይ ጉስነት ዝካየድ ሕማም ቲቢ እዩ። እዚ ኸኣ ኣብቲ ቲቢ ብብዝሒ ዝተረኣየሉ ዓድታት ብምኻድ፣ ካብዚ ክኢላታት ወሲድና መርመራ ንገብር ኢና ማለት እዩ። መርመራ ወፈራዊ መርመራ ማለት እዩ። ወፊርና ነቶም ምስቶም ቲቢ ሓሚሞም ዘለዉ ስድራ ቤት ዝነብሩ ኣብ ውሽጢ እቲ ገዛ ይኹን ኣብቲ ውሽጢ እቲ ከባቢ ንዖም መርመራታት ነካይድ ኢና። እዚ እውን ብመጠኑ ጎዲሉ እዩ ዘሎ። ስለዚ እቲ ዝዓበየ ቀንዲ ዝነበረ ብዚ ግን እንታይ እዩ? ሞት ናይ ኣዴታትን ምኽንሻብ ናይ ደቂ ኣንስትዮ እዩ ነይሩ ዝዓበየ። ሕጂ ኣብ ደረጃ እዚ ሰለስተ ግዜ ብዛዕባ ምኽንሻብ፣ ጸረ ምኽንሻብ ደቂ ኣንስትዮ መጽናዕቲ ተኻይዱ ኣሎ። መወዳእቱ ኸኣ ጽቡቕ ውጽኢት ይምጽእ። እዘን ኣብዚ ግዜ እዚ ደቂ 20 ዓመት፣ ደቂ 18 ዓመት ዘለዋ ዳርጋ ኩለን ክንሹባት ኣይኮናን። ምኽንያቱ ንሕና እውን ንርእዮ ኢና፣ ኣብቲ ሕርሲ ይኹን ኣብቲ ካልእ ይረአ እዩ። እቲ ህዝቢ እውን፣ እተን ኣዴታት እውን ዝህብኦ መልሲ ኣሎ። በቲ መጽናዕቲ መሰረት ከኣ ንዞባ ናቕፋ ዳርጋ ካብቲ ክሽቦ ደቂ ኣንስትዮ ናጻ ንኽትበሃል ንጽበያ ዘለና ንዞባ እያ ማለት እዩ። ዮም ዑፉይ ፋርሕ ጅነ ዶል ትርኤ፣ ዐቦት ምጅተመዕ ኤረትርየ አክል አይ ክምሰልተ እብ ዋድሕ ልትርኤ እግልከ። እግልሚ፣ ከደማት እጅትማዕየት ወእብ ፍንቱይ ዓፍየት ምዕያር አውመ ህዬ ዕስ ዐቦት ወዓፍየት ምጅተመዕ ለልትቀየስ እቡ እንዴ ኢገብእ፣ መትቀዳም ሐቴ ደውለት ወዎሮ ገባይል ለልትቀየስ እቡ ዕስ ጋብእ እለ። እዚ ህዝቢ ንቑሕ ህዝቢ እዩ። ምኽንያቱ ሰውራ ዝገደፎ ናይ ሕክምናዊ ባህሊ ወይ ከዓ ተጠቃምነት ናይ ሕክምና ካብ ሰውራ ዝወረስዎ ጽቡቕ ዝኾነ ባህልን ንቕሓትን እዩ ዘለዎ። ተጠቃምነት ይኹን ኣብ ኣልያ ናይ ሕክምና ይኹን ኣብ ግዜኻ ምምጻእ ይኹን ሓበሬታ ምሃብ ንባዕሉ፣ ንኣብነት ከም በዓል ኣብ 2013 ኣብዚ ከባቢ ንፍዮ ተራእዩ ነይሩ። ንፍዮ ክረአ ከሎ ግን እቲ ህዝቢ ብቀጥታ ስለ ዝሓበረ ነቶም ሽዑ ዝተራእዩ ሰባት ውሸባ ጌርና፣ እንደገና መድሃኒት ሂብና ብቐሊሉ ተቆጻጺርናዮ ማለት እዩ። ብዘይ ዝኾነ ይኹን ናይ ደገ ሓገዝ ይኹን ወይ ካብ ሚኒስትሪ ጥዕና ካልእ ሰብ ከየሸገርና በዚ ንኡስ ዞባን ብዞባን ብዝተገበረ ምትሕብባር ተቆጻጺርናዮ ማለት እዩ። Inpatient medical and surgical ወTB ኩሉ ብዙሕ ሒዝና፣ IV fluids ኣለና፣ hydrocortisone፣ ceftriaxone፣ ampicillin፣ ኩሉ ኮታ በዓል adrenaline፣ atropine፣ emergency drug ከኣ ኩሉ ዘድልየናስ ኣብዚ ኣዳሊና ሓንቲ set ኢና ነቐምጥ። ሕጂ ኣብቲ ግዜ emergency ዘድልዮ ኩሉ እቲ ኣባል ready ኮይኑ ኣብዚ መጺኡ እዩ ዝጥቀም ማለት እዩ። እቲ ዘሎ ከኣ inpatient ከኣ ካብዚ ኣውጺእና daily consumption ትብል ኣላትና ኣብዚኣ ወረቐት ኣብኣ መዝጊብና ከኣ ነውጽኦ ማለት እዩ። ውዛረት ዓፍየት ለገብአ ልግበእ መዋጥን ዓፍየቱ እግል ለአመርዴ፣ ዲብ መሳፈት 5 እስክ 10 ኪሎ ሜትር ዕያደት እግል ተህሌ ለትብል እስትራትጅየት እንዴ ተሌት ሸቂ ህሌት። እሊ ህዬ እት ምዴርየት ናቅፋ አክል አዩ ትባጽሐ ለልብል ሰኣል በሊሰ ለሐዜ ቱ። እወ፣ ሕጂ እቲ ዝዓበየ መስተርሆት ዝፈጠረ ዳርጋ ክንብሎ ንኽእል ኢና። ምኽንያቱ ኣባና እቲ ካብዚ ንከረን ንክትከይድ 130 ኪሎ ሜትር ኢኻ ትኸይድ። እሞ ኸኣ ኣብ ግዜ ክራማት ምስቲ መንገዲ ጥጡሕ ዘይምህላው። ሕጂ እቲ OR ግን ምሉእ ዓቕሚ ሰብ እዩ ዘለዎ። ካብ OR technician ጀሚርካ ሓኪም ኣለዎ፣ ክኢላ ናይ መደንዘዚ ኣለዎ። ነታ ናይ ሕርስን ጥንስን ትበሃል ወይ ከኣ ነታ ኣብ ግዜ ጥንሲ ኣብ ግዜ ወሊድ ትረአ ጸገም ንምፍታሕ ምሉእ ዓቕሚ ኣለዎ። ሕጂ እዚ OR እዚ ጥራይ ናይ ኣዴታት ዘይኮነ፣ ንኣሽቱ ንኣሽቱ ዘጋጥም ናይ መጥባሕቲ እውን እቶም ሓካይም ይገብሩሉ እዮም ማለት እዩ። እንታይ ሕጂ ከምዚ ንእሽተይ ነገር ተረኺባ ንኸረን ኪድ ኣብ ክንዲ ዝበሃል ኣብዚ ብዓቕሞም ይገብሩሉ። እቲ ህዝቢ ዳርጋ መስተርሆት ዝፈጠረትሉ እዚኣ ንዓና እውን ካብ ዘይተደልየ ሃልክን ዕንወት ናይ መካይንን እውን ተድሕነና ኣድሒናትና ዘላ ስራሕ እያ ማለት እዩ እዚኣ። ስለዚ እዚ OR እዚ ንናቕፋ፣ ንንኡስ ዞባ ናቕፋ ጥራይ ዘይኮነ ንኣዶብሓ ዘገልግል እዩ። ካብ ኣዶብሓ ካብ በዓል ዒላባቦ ዝመጻ ኣዴታት ነዊሕ ኪሎ ሜትር ተመጽየን ካብዚ ንኸረን ኣብ ክንዲ ዝኸዳ ኣብዚ ስለ ዝግበረለን መጥባሕቲ እውን ሓደ እቲ መስተርሆት ናይዚ ንኡስ ዞባ እዚ እዩ። ካልኣይ እውን ካብ ኣፍላግ ዝበሃል በዚ ከባቢ ናይ ንኡስ ዞባ ማሂመት ዝርከባ ኣዴታት እውን ኣብዚ መጽየን ኣግራዕ መጽአ፣ ካብ ኣግራዕ ከ ናባና ስለ ድመጽአ፣ እቲ ዝዓበየ መስተርሆት ድፈጠረልና ደሎ ክፍሊ እዩ ማለት እዩ OR። ብዕድ እለ እስብዳልየት እለ ዱሉይ ለሀላ ጋር መርከዝ መትጸባር ዐመሲ ቱ። እለን ምን ድዋራት ዕያደት ራይማት ለሀለየ እማት በደል ነፍሰን ወጅናህን ለአባጽዓ ዲብለ እግል ልትፈረጀ እቱ ለቀርበ ወክድ አስክ ወልደ ለልትጸበረ ዲቡ መርከዝ ቱ። እሊ ህዬ እግል ደሐን እም ወጅና ዶር ዐቢ ለአገዴ ህላ። እዚ ሆስፒታልና ብዓቕሚ ሰብ፣ ምኽንያቱ እቲ ፖሊሲ ናይ ሚኒስትሪ ጥዕና እንታይ እዩ ዝብል ዘሎ፣ እቲ ዓቕሚ ሰብ ኣብ ከተማ ደይኮንካ ክትእክቦ ዘለካስ ዲሴንትራላይዜሽን እዩ። ሴንትራላይዜሽን ዘይኮነ ዲሴንትራላይዜሽን ስለ ዝኾነ፣ እቲ ናይቲ መንግስትን ናይቲ ሚኒስትሪ ጥዕናን ፖሊሲ፣ ንሕና ዓቕሚ ሰብ ደሰከፍ የብልናን፣ ሙሉእ ዓቕሚ ሰብ ኣለና። በጀካ ናይ ዓይኒ ክኢላ፣ እዚ ናይ ዓይኒ ንብሎ ዘለና እውን ቅድሚ ሕጂ ብምትሕባር ምስ ሚኒስትሪ ጥዕና ዞባ፣ እንደገና እቶም ክፍሊ ናይ ዲፓርትመንት ናይ ዓይኒ ዝበሃሉ ኣብዚ ናይ 136 ሰባት ወይ ከዓ ዜጋታት መጥባሕቲ ኣካይድና ኢና ብውሽጢ ዓቕምና። እንደገና ናይ ከባቢ 1608 ዝኾኑ ሰባት እውን ናይ መድሃኒት ኣገልግሎት ረኺቦም ከይዶም እዮም ማለት እዩ። ውሽጣዊ ዓቕምና ዝገበርናዮ እዩ። ስለዚ ካልእ እውን ጥራይ እቲ ናይ ህፃናት ዘይኮነ፣ ሕጂ እውን ናይ ሕክምና ስኒ ተሰዲድልና ኣሎ፣ ክኢላታት እውን ተመዲቦምልና ኣለዉ። ምናልባት ምስቲ ናይ ኤሌክትሪክ ጸገም ናይ ከተማ እንተዘይኮይኑ፣ ተተኺሉ ኣገልግሎት ኣብዚ ቀረባ እዋን ክጅምር እዩ። ናት አስባብ አጀኒት ንቁስ ሜዛን ወብዕድ ዶል ሳድፎም፣ ዲብ ለዐባይ ዕያዳት ለሀላ አጀኒት ታመት ዓፍየቶም ወመናፍስ ቅዱይ እግል ልርከቦ ለሰድዮም አላት ዲብ ለዕያደት ሀለዮቱ፣ ለክድመት አክል አዩ ትፋይሕ ወትርሕብ ክምሰል ህሌት ለልአክድ እግልከ ብዕድ ምቅያስ ለገብእ ለሀለ ጅህድ ቱ። ሓፈሻዊ ሓካይም ሰለስተ፣ ሓደ ናይ መጥባሕቲ ክኢላ ሓኪም ኣለና። ሰለስተ ዲግሪ ነርስ ኣለውና። ከምኡ እውን 35 ዝኾኑ ተሓጋገዝቲ ነርስ ኣለውና። ሸውዓተ ዝኾኑ ነርስ መወለዳን ኣለውና። ክልተ ናይ ህዝባዊ ጥዕና ክኢላታት ኣለውና። ሽዱሽተ ዲግሪ ላቦራቶሪ ኣለውና። ስለዚ ፋርማሲስት ኣለና፣ ፋርማሲ ቴክኒሻን ኣለና። ስለዚ እቲ ዓቕሚ ሰብሲ ብኩሉ ካብ ናይ ጽሬት ጀሚርካ ክሳብቲ ሞያዊ ኣገልግሎት ዝህብ ሰብ ከባቢ 108 ዝኾኑ ዓቕሚ ሰብ ኣለና ኣብዚ ንኡስ ዞባ ማለት እዩ። ሕጂ ብዚ ናይ እቲ ቀንዲ ኣብ ህጻናት ሞት ዝረአ እዞም ብሰንኪ ብክታበት ንከላኸሎም ሕማማት እንድዮም። ሕጂ እዚኦም ብጣዕሚ እዮም፣ ኣብዚ ንኡስ ዞባ ኣጸቢቕና ጸቒጥናን ካብ ንሰርሓሎም እዩ ማለት እዩ። ልዑል ተቐባልነት ካብ ዝረኸቡ ኣብቲ ህዝቢ እውን እዮም። ሕጂ ኣብዚ ንሕና ንኣብነት ኣብ ዝሓለፈ 5 ዓመት ካብ 2014 ጀሚርካ ወይ 13 ክሳብ ሕጂ ማለት እዩ፣ እቲ ክታበት ካብ 85 ሚእታዊት ንላዕሊ እዩ ንሕና እቲ ደረጅኡ። ምክንያቱ ኩሉ ግዜ ሸፈነ ናይ ክታበት ንሕና ካብ 85 ሚእታዊት ንላዕሊ እዩ። ኣብዚ ኸኣ ናይ ኩሉ ናይተን ሚኒስትሪ ጥዕና እውን ሕጂ እንታይ ዝገብር ዘሎ ከም መደብ ሓደሽቲ ክታበታት እንዳእተወ ይመጽእ ኣሎ። ሕጂ እቲ ክታበት ሸሞንተ ዝነበረ 10፣ 12 እንዳኾነ ይኸይድ ኣሎ። ንኣብነት ከም ናይ ሩቤላ ሚዝል፣ እዚ ሮታ ቫይረስ ዝብል፣ ከምኡ እውን PCV ዝበሃል ናይ ኒሞንያ መከላኸሊ ዝጠቅም ኣብ ህጻናት፣ ከምኡ እውን ናይ ፖሊዮ ብመርፍእ መጠን ይመጽእ ኣሎ። ሕጂ ኣብ ዓሚ እውን እቲ ዝዓበየ ነገር ኣብዚ ከባቢ፣ ንፍዮ፣ ሕማም ንፍዮ ደግሲ እንዳኾነ ወይ ከዓ ኣብቶም እተን 85 ሚእታዊት ኣብ ቀዳማይ ደረጃ ኣብ 9 ወርሒ ክኽተብ ከሎ ዝረኽበን ቆልዓ፣ እተን 15 ሚእታዊት እንደገና ደግሲ እንዳኾና ስለ ዝመጻ ዘለዋ፣ ከምኡ እውን እቲ ኣብ ዓበይቲ ዝረአ ዘሎ ብብዝሒ እውን ይመጽእ ስለ ዝነበረ፣ ብኣና ኮን ኣብ ከባቢና ዝርከባ ሃገራት ናይ ሚዝል ሩቤላ ዝበሃል ክታበት ተኻይዱ ማለት እዩ። ኣብዚ ሕጂ ንሕና 97 ሚእታዊት ኢና ሃሪምና። እዚ ማይነር OR እዩ። እዞም ዝኽንሸቡ ቆልዑ ኣብዚኦም ዝኽንሸቡ፣ ፕላስ ዝኾነ ጥረ ኣብ ዝወፀሉ እዋን ወይ እውን ካልእ ካልእ እሾኽ ድዩ፣ እዚ እንታይ ኢኻ ትብሎ? መጥባሕቲ ዘድልዮ ነገራት ሓፈሻዊ ፎኪስ መጥባሕቲ ማለት እዩ። ከባድ ከኢልና ኢልና ፎኪስ መጥባሕትታት ከዓ ኣብዚ እዩ ዝካየድ። ጽቡቕ። ሕጂ እንታይ እዩ እቲ ንሕና ነዚ ስራሕ እዚ ንክዕወት ዝሓገዙና እቲ ቀንዲ ኣርእስቲ፣ እቲ ቀንዲ ረቋሒ እንታይ እዩ? ሓደ እቲ ዝሰምዕን ዘተግብርን ህዝቢ ምህላው እዩ ኣብዚ ንኡስ ዞባ። ካልኣይ መሻርክቲ ሓያል ዝኾነት ሓይሊ ዕማም ስለ ዝተመስረተት እዩ ኣብዚ ንኡስ ዞባ። ሳልሳይ እንታይ እዩ እቲ ወፈራዊ ስራሕ ምትሕግጋዝ፣ ንበይነይ ዘይኮነስ ንጎረቤተይ፣ እዚ ጎረቤተይ ዝጽጉም ኣሎ፣ ኣነስ ከምዚኣ ክሕግዞ ዝብል ኣምር ስለ ዝነበረ እዩ። ራብዓይ ነገር ጽዑቕ ዝኾነ፣ ራብዓይ ከኣ ጽዑቕ ዝኾነ ኣኼባ ናይ ንኡስ ዞባ ነይሩ። ናይታ ሓይሊ ዕማም ይኹን ናይ ምምሕዳር ከባቢ ይኹን። ምኽንያቱ ኣዚና ልዕሊ 20 ግዜ እታ ሓይሊ ዕማም ኣኼባ ክትገብር ከላ፣ ልዕሊ 10፣ 11 ግዜ ኸኣ እታ ኣብ ምምሕዳር ከባብን ነቶም ኣብ ምምሕዳር ከባቢ ዝርከቡ ንኡሳን ኮሚቴታትን ኣኼባ ተካይዱ። ብድሕሪኡ እውን እቲ ሓሙሻይ ደረጃ ንሕና ዓወት ኣምጺእና ንብሎ ምክትታል። ምክትታል ብእግሪ ይኹን ብመኪና እንዳተጠቀምና ይኹን ንኹሉ ተኸታቲልና ኢና። እንታይ እቲ ተሰርሐ በቲ ኣነባብራ ዓዲ፣ በቲ ምምሕዳር ከባቢ ንዝወሃበና ጸብጻብ ተሰሪሑ ዝበሃል ዘሎ ከድና ባዕልና ንከታተሎ። ከመይ ተሰሪሑ ዘሎ? ብቑዕ ድዩ? ሽቓቕ ሰሪሐ ወይ ከዓ ንምድሪ ሰሪሐ ክትብል ከለኻ ክንደይ ሜትሮ እዩ? ጽባሕ ንግሆ ጨና ይገብረሎም እንድዩ? ኣብቲ ከባቢ ብከላ የምጽእ እንድዩ? ከመይ ገይሮም እዮም ዝሰርሕዎ? መሸፈኒ ኣለዎ ድዩ? ንዝብል ምክትታል እውን ጽዑቕ ዝኾነ ምክትታል ተኻይዱ እዩ፣ ክሳብ ብእግሪ ማለት እዩ። ሕጂ እዚ እቲ ሓሙሻይ እዩ። እቲ ሻዱሻይ ከዓ ኩሉ ግዜ ንሕና ኣብ ህጻናት ኢና ኣብ ቤት ትምህርታት እንዳኸድና፣ ኣብ ህጻናት እንዳኸድና ጎስጓስ ንገብር ኢና። ምኽንያቱ ህጻናት ወይ ካቶም ተምሃሮ መጻኢ ናህና እዮም። መጻኢ ናህና ስለ ዝኾኑ ሕጂ ንሶም እንታይ እዮም ዝገብሩ? ነቶም ስድራ ቤቶም እውን ድርኺት ክፈጥሩሎም ይኽእሉ እዮም፣ ሽቓቕ ስርሑልና ኢሎም። ስለዚ ንሕና ኣብቲ ኣብያተ ትምህርቲ እውን መደብ ምስክሕካሕ፣ ኣብቲ ኣብያተ ትምህርቲ እውን ሽቓቕ ክህሉ ከም ዘለዎ ጌርና ማለት እዩ። መርኣያ ናይዚ ቤት ትምህርታት ናይ ካልኦት ኣለዋ፣ ወይ ከዓ ናይ ሃይማኖት ቤት ትምህርታት ዝበሃላ ኣብዚ ናይ ምስልምና፣ ኣብዚ ናቕፋ ሕጂ ሓሙሽተ ደን ገለ ኣለዋ። እዘን ሓሙሽተን ሽቓቕ ከም ዝሰርሓ ተገይሩ ማለት እዩ። ንምንታይ እዩ? እቲ ቆልዓ ካብ ገዝኡ ምስ መጸ፣ ሽንቲ ምስ መጸ እንታይ ክገብር እዩ? ኣብ ደገ ክሸይን እዩ። ኣብ ደገ ንኸሸይን ግን ኣብታ ቤት ትምህርቲ፣ ኣብታ እሱ ናይ ቁርኣን ዝመሃረላ ቤት ትምህርቲ ሽቓቕ ክትህሉ ኣለዋ። ምኽንያቱ ጎዩ ከይዱ ኣብኣ ሸይኑ መጺኡ ክመሃር ማለት እዩ። ሀለዮት ወደማን ምጅተማዕ ዓፍየት ሐቆ ለገብአት፣ ዓፍየት ምጅተማዕ እግል አድመኖት ሕኩመት እምበል መትሐላል ከድም ዲብ ለህሌት ወክድ፣ ምጅተማዕ ህዬ እብ መቃብል መትነፍዓይ እግል ልግበእ ፈህሙ እግል ለዓቤ ለአስትህል። እግልሚ ዑፉይ ምጅተማዕ ቱ ወጠን ለለዐምር፣ ዑፉይ ምጅተማዕ ቱ ዐድ ለበኔ፣ ሕሙም ዲመ ጾር ዐዱ ምጅትምዑ ወደውለት ሰበት ገብእ። እዚ ዝመኸነ ንብረት ኢና ነቐምጠሉ። ኣምኪልና ኣብዚ ነቐምጦ። ኣብ ግዜ መጥባሕቲ ዝኾነ ይኹን እንተ ደኣ ተወሳኺ ነገር ደጋጥም ኮይኑ ከኣኒ፣ እዛ መስኮት ኣብዛ ጎኒ ዘላ ትሪኣ ዘለኻ፣ ብኣያ ርክብና ምስቶም ኣብ ውሽጢ ዘለዉ። ማዕጾ ኣይክፈትን እዩ፣ ነጻ እዩ ኩሉ።